သတိပ္ပတ္တရားအခြေခံဘူမိအနေနဲ့ရုပ်ပဲဘူးနော်မှန်ပါဗျာအခုတရားဟောတဲ့ကိစ္စတာလိော်လာတဲ့မိဘတိုက်ရိုက်တိုက်ရိုက်ဒါပြောတယ်မူမူရင်းဖြစ်တဲ့သတိပ္ပတ္တရားဘာမှမြင်တဲ့စကားရှိတာမဟုတ်ဘူးသာဝတိဘုလားလေဘုပရိညာဖြစ်ဖို့ပြောရတဲ့ကိစ္စများဟုတ်မှန်ပါဗျာအဲဒီများထဲမှာသံဃာပရိယေဒီပါရီအများပြပါသွားတာဟုတ်သိလို့အောင်သိနိုင်အောင်ပြောရတာတကားအချင်းကဖြစ်တဲ့ဥသာကာဝေလာစိတ်ကဓမ္မသတိပ္ပံတရား၄ပါးပဲလို့ဆိုတာတဲ့ကြပါကာယ ानु ပါဒနာဆိုတာကကာယဆိုတဲ့ရုပ်အပေါင်းကျင်းကျင်းဖန်ဖန်မှတ်မိသားမိတိုင်နိုင်တဲ့အဖြစ်ရောက်အောင်ရှုဝါကြည့်ရတယ်နော်မှန်ပါဗျာဝေလာဓုပ္ပဒနာသတိပ္ပံဆိုတာကခါးကားမှုသဘောတရားတစ်ခုကိုပိုင်မနေနေသိအောင်ချိန်ချိန်ပေါ်မှာရှုဝါတယ်စိတ်ဓာတ်ဓုပ္ပဒနာသတိပ္ပံဆိုတာကသိမှုသဘောတရားတစ်ခုခုကိုပိုင်မနေနေချိန်ချိန်ပေါ်မှာသဘောပေါက်ရှုဝါသိရတယ်ဓမ္မဓုပ္ပဒနာဆိုတာကရုပ်သဘောတရားနာမ်သဘောတရားတို့နိုင်နိုင်လင်းလင်းသိအောင်သဘောပေါက်အချင်းချင်းဖော်မှာရှိရတယ်လို့လေးပါနော်အဲဒီလိုသဘောကသဘောပေါက်ကိုရှိတယ်ဆိုတော့အဲ့ဒီသဘောဟိုမိမိတို့ပေါက်အောင်ပဲလို့ရှိမလဲသဘောကတော့ကာယဆိုတဲ့ဖောက်ပြန်မှုအပေါင်းပါလဲပဲပြတ်တက်တဲ့သဘောရှိတယ်ဝေဒနာဆိုတဲ့ခံစားမှုသဘောတရားမှာလည်းပြတ်တက်တဲ့သဘောရှိတယ်။စိတ်ဓာတ်ဆိုတဲ့သိသဘောမှာလည်းပဲပြတ်တက်တဲ့သဘောရှိတယ်။ဓမ္မဆိုတဲ့သဘောတရားမှာလည်းပြတ်တက်တဲ့သဘောရှိတယ်။ဒီသဘောပေါက်သွားဟုတ်လားမှန်ပါဗျာ။ဟောဒီဖောက်ပြန်မှုဆိုတာလည်းပြတ်နေတာပါလား။ခံစားမှုဆိုတာလည်းပြတ်နေတာပါလား။သိမှုဆိုတာလည်းပြတ်နေတာပါလား။သဘောတရားတို့ဆိုတာလည်းပဲပြတ်နေတာပါလားလို့သူ့ရဲ့သဘောကိုမိမိကဉာဏ်ပေါက်အောင်သိဟုတ်လားဟုတ်ပါတယ်အဲ့တော့သတိကြံလေးပါအချင်းကျုပ်ပါကာယဆိုတဲ့ဖောက်ပြန်မှုအပေါင်းတို့ရဲ့အပြည့်ကိုအချင်းချင်းကမှရှုလို့သိလာရင်ပညာဖြစ်ရဲ့ကာလုပ္ပဒနာသဘောပေါက်ပြီနော်မှန်ပါဗျာဝေဒနာကိုခံစားမှုသဘောတို့ကိုအချင်းချင်းဖာမလေးလာရှုကြည့်လို့သူ့ရဲ့သဘောတရားအပြည့်ကိုတွေ့ရဲ့ဒါဝေဒနာလုပ္ပဒနာသဘောပေါက်စိတ်ကြံဆိုတဲ့သိမှုသဘောတရားမှလည်းပဲအသိဖြစ်ရဖြစ်ရအဲ့ဒါကိုဒီနေ့ဖာမရှုလို့ကြည်လို့သဘောဉာဏ်ပေါက်သွားရစိတ်ဓာတ်ဥပါဒနာဖြစ်ပြီဓမ္မဥပါဒနာဆိုရရုပ်သဘောတရားနာမ်သဘောတရားပေါက်ပြန်မှုသဘောတရားသိမှုသဘောတရားတို့လည်းပဲသူ့ရဲ့သဘောတရားလမ်းကြောင်းအပြည့်ကိုသဘောဒီသဘောတရားရဲ့အပြည့်နေပါလားလို့အချိန်ချင်းရေဖာမရှုကြည်လို့သဘောပေါက်ရဓမ္မဥပါဒနာကပြီးဟုတ်ပါပါအဲ့ဒါဥပါဒနာနဲ့သတိပ္ပံ၄ပါးလို့ကိုယ်ကကြတယ်ကြည့်တော့ဒီထဲမှာတရားတို့ကတဘာလူပါဒလားရုပ်သဘောတရားနာမ်သဘောတရားဒီနှစ်ခုမှာရုပ်သဘောတရားဆိုတဲ့ဖောက်ပြန်မှုသဘောတရားကြီးပြတ်တယ်ဆိုတဲ့ဖောက်ပြန်တဲ့သဘောပြတ်တဲ့သဘောရောက်အောင်ရှိရသူကတဘာလူပါဒလားဟုတ်ဟုတ်ပါရဲ့ဗျာဘာယဝိနာစိတ်ဓာတ်တို့လို့ပြဉ္ညာခန္ဓာတရအခါမရှိဘဲနဲ့ပရမတ္ထတဘာဆဲဆဲဟုတ်ရံသဘောတရားတို့ယူရှာပြောင်းလဲပြည့်စည်ပုံတွေကိုတည်တည်တဆုံဆုံတစ်စီစီတမောဘောအသာရှင်ဘာသာဝလမ်းကြောင်းအသွားကိုဉာဏ်ကနေပြီးတော့ချိန်ချင်းဖာမလေ့လာလေ့ကျင့်တဲ့အတွက်သူ့သဘာဝကိုသဘောပေါက်ပိုင်နိုင်သွားတာဟာဓမ္မနုပါဒနာအလုပ်ဖြစ်တာဟုတ်ဟုတ်ပါရဲ့အဲတော့မြတ်စွာဘုရားကြီးလုံငန်းစဉ်သာသနာလုံငန်းစဉ်ဆိုတဲ့ပရိပ္ပဏ၄ပါးပါမိမိတို့ရှုဝါသိရတဲ့သိက္ခာတစ်ခုကိုပိုင်နိုင်ရင်တရားရလို့ပြီးတာမိမိတို့ကကာယစုနေလို့ဝေဒနာစိတ်ဓာတ်ဓမ္မကြံပါသေးလားလို့ဒီလိုလက်လိုက်မကြံဝေဒနာရှုနေလို့ကာယစိတ်ဓာတ်ဓမ္မကြံပါသေးလားလို့ဒီလိုလည်းပဲသုံးရပြန်စိတ်ဓာတ်ရှုနေလို့ကာယဝေဒနာဓမ္မကိုကြံပါသေးလားလို့ဒီလိုလည်းပဲသဘောထားလို့မရဓမ္မရှုနေလို့ကာယဝေဒနာစိတ်ဓာတ်ကိုကြံတယ်လို့လည်းပဲဒါကမှမလို့ပဲဟုတ်လားမှန်ပါတယ်
啊，给我出来呀，就是这帮都不是了哈。那我这样按路的，我也是按照照去的，能？妈妈讲，照这帮都不是了你呀。我这个人呢嘛，啊，学生呢，明明都把他们他他妈我带眼镜来的，这样子的，带哪个？就我这样。他说他啊，也是你讲也这样，好。妈妈讲，明明都提醒你的说话嘛。好啊，这是我的，能？别这么说，啊，这是我，那个是大郎龙我写的。这个户籍地里啊，这是我大郎。你我没有给哪个的我对，下不去哟。那不然你明明都这样，你就不往把手机里我呀，我们不往那个，不去哟。大郎龙我写。咱俩总把的雷王皮，我阿爹跟我说，龙来的不啊，龙不的，龙来的不啊，咱个阿三爷阿爹就要不，能？好嘛的，这是咱俩来的不啊的，啊哪个说的哪个不啊的，就雷王没呀，没听偏没不啊的啊，够我哪个的？好嘛的，还有阿爹不老娘娘，哪个不老娘娘？阿爹就不啊，啊哪个的？啊，这一路啊，哪个的？那我这样子来，怎么话？是吧？还有干了龙马路，出来啊，这就是把哪个？干了龙马路，这路啊，这干了呗？啊，这干了吧？那些拉了没？那我些拉了没？啊，不要拉了没？好了，干了一路啊，不要了，那多少没比呀？那多少钱嘛？干了？啊，哪个嘛？那个就路拉没不完路啊，不要了。我往把路费不能拿给我们了，给我们就拿回家了，没的。啊，那么八十几，啊，哪个嘛，心里怎么样啊？那边有哪个啥？啊，这个谁看的来？有哪个啥？哎呀，这个有哪个看的？别看别看谁？啊，哪个谁欧美这样的那边有哪个看的？都谁欧比欧美？这个我有多棒的呀！你那我记住谁来了？这是把看那个老师嘛，啊，哎，咱俩不给路，路在这边出来啊，公路啊，看那个把有两个把位，不是我这篮球，他看着摆门来呢，这是把嘛自己玩的，啊，这那个这是把我自己摆，路在这边玩，这样子我这阿路自己摆，好了，那得有两边把位去，你说原来这个，你说别啊，这样难打我。不黑历史上上别的那都没有一个马当你人能空阿个马当阿南当不告我一家多少这车嘛那个别安利有的人太你的谁阿南当没车那个别没有我是当阿南当用不是用这个阿南当整天说不过没有美美出发到不了别跟他的不美美出发到没有别跟他的出发呢跟他们让奥罗阿南达什么呢奥巴多比人家一看那是阿南达七波的什么的要注意七逼的地上那边七的地上那边天爱的我要跟你一下别的时候来听这个提前三年的他跟你一下第三批的时候第二位好像将来我的听这个大哈巴的好了妈妈讲这才没没的老的这个跟他们让他们让欧巴都跟你一下的我要跟你一下的提前三年的他跟你一下那是安了啦我不知道这苦苦哈心里没路心里别的路心里我要比你一个的别的路心里其实这个人家这个比你一个的第一天第一天我不知道注意这把我跑起来飘来啊心里面心里没心里大哎你老虎那么这样的苦啊别来别来没别来别来没第一批让你的我这样的跑起来不用来进来呗天里没哎呀
ပါလေဟုတ်လားမှန်ပါကြဒါနာဂဘူးလေနောက်ဝါရှင်အနန္ဒာတဲ့ကတမေသာဓမ္မနာဥပါရောပညာယတိဒီသဘောတရားတစ်ခုခုတို့ဒီချင်းလည်းပဲရှင်းတယ်ဝေယောတိကတိရခင်းလည်းပဲရှင်းတယ်သီတကညတ္တံပညာတိဒီသေးသဘောတရားတို့ဤဖောက်ပြပြောလဲမှုလည်းသင်ပါတယ်လို့ဧဝံပုံသောဒီကဲလူများမေးရအာနန္ဒသင်္ခါနကတောသင်္ကိတိရပါရမင်းပဲလို့ပြောပါဟုတ်ပါဘယ်လိုဆက်လဲကျလို့ဆိုမင်းပဲဒီလိုအဲ့ဒါလည်းပဲအတရားနာလဲဩဒီလိုဆိုရင်တပည့်တော်ကဒေဝပုတ်သောဟံဗန္တိယုံရပါရဒီလိုသာမေးပဲဆိုရင်အဲ့ဒီပုဂ္ဂိုလ်တပည့်တော်ဒီတိုင်းဖြေလိုက်မင်းပဲလို့ဆိုလဲရန်ခေါအောင်တော့ဘာကျဲဝေမေးတဲ့ကိစ္စတခါတော့မဖြစ်သေးတဲ့အဲ့ဖြစ်ကုန်ပြီးတဲ့သဘောတရားတို့ဟာဖြစ်ပဲတယ်လို့လည်းပဲထင်ခဲ့ပြီပြည့်တယ်လို့လည်းထင်ခဲ့ပြီတဘာသောရှေ့ရာအပြည့်လည်းပဲဖောက်ပြပြောင်းလဲတဲ့ဘောတရားထင်ခဲ့ပြီလို့ဆိုတာသတ်ထားမဟုတ်ဘူးဘူပေါင်းရုပ်ဆိုတဲ့ဖောက်ပြမှုသဘောတရားကြီးအတိတ်ကလွန်ခဲ့ပြီဟုတ်လားမှန်ပါဗျာနေလုံတောင်ထုတ်ခဲ့ပြီဝိပရိနတောင်ပြောင်းလဲခဲ့ပြီအဲ့ဒီသဘောတရားကြီးစက်လာဥပ္ပါဒောပညာဤသာအဲ့ဒီရုပ်ဆိုတဲ့ဖောက်ပြမှုသဘောတရားကြီးဖြစ်ချင်းလည်းပဲထင်ခဲ့ဟုတ်လားဟုတ်ပါပြီဝေယောပညာဣဒ္ဓဖြစ်ချင်းလည်းပဲထင်ခဲ့ပြီသိတ္တကအယတ္တကပညာဣဒ္ဓဒီစေတ္တကသဘောတရားတို့ဟောက်ပြပြောင်းလဲခြင်းလည်းထင်ခဲ့ပြီအဲဒီထင်တဲ့သူယာဝရဏအကျေတိတ်ဖြစ်တဲ့အတ္တဏီလို့ဒါအတ္တိဖြစ်တဲ့သဘောတရားတို့ခါကောင်းသဘောတရားတို့ကလည်းပဲအတ္တလွန်ခဲ့ပြီဤလို့ဒါချုပ်ခဲ့ပြီဥပဒေဒါပြောင်းလဲခဲ့ပြီအဲဒီသဘောတရားတို့လည်းပဲတသဥပ္ပါရောပညာဣဒ္ဓသိခြင်းလည်းပဲသင်ခဲ့ပြီဝေယောပညာဣဒ္ဓသိခြင်းလည်းပဲသင်ခဲ့ပြီသိတ္တကအညတ္တကပညာဣဒ္ဓသိပေါ်တဲ့သဘောတရားတို့ဤဟောက်ပြပြောင်းလဲခြင်းလည်းသင်ခဲ့ပြီယာဝိညာဉ်ဤသခါရအဲယာဝိညာဏဆိုတဲ့ဝိညာဉ်ဝိညာဉ်သခါရဆိုတဲ့သဘောတရားတို့အားလုံးလည်းပဲအတိတံလွန်ခဲ့ပြီနေရုဒ္ဓချုပ်ခဲ့ပြီဝိပရိဏပြောင်းလဲခဲ့ပြီအဲ့ဒီခန္ဓာ၅ပါးသဘောတရားတို့ဤဥပ္ပါရောသိခြင်းလည်းပဲပညာဣဒ္ဓသင်ခဲ့ပြီဝေယောပညာရပြည့်စင်လည်းပဲသင်ခဲ့ပြီသိတ္တကအညတ္တကသူရိုက်တာတဘာတချံသောတည်ရဲ့သဘောတရားတို့ဤအောက်ပြပြောင်းလဲခြင်းလည်းပဲသင်ခဲ့ပြီလို့ဤမေသာခေါအောင်သောဝါရှင်ဒီကဲ့သို့သောသဘောတရားတို့ဤသိခြင်းပြည့်ခြင်းတဘာသောရှိရာပြောင်းလဲခြင်းလည်းသင်ခဲ့ပြီဆိုတာခန္ဓာ၅ပါးယုံနာ၅ပါးတို့အတိတ်ကဖြစ်ပျက်ခဲ့တဲ့သဘောတရားတွေသင်ခဲ့ပြီလို့ဆိုလိုပါတယ်ဒါအတိတ်ကိုပြောလိုက်ဟုတ်လားဟုတ်ပါပြီဒီလိုဒီအဲ့ဒီပုဂ္ဂိုလ်ကမေးတဲ့ဒါဖြင့်အနာဂတ်ကိုမေးတဲ့မဖြစ်သေးတဲ့သဘောတရားတို့ခလတပြည့်စုံသဘောတရားတို့ခလတတဘာသောအရှင်းအားဖြင့်ဟောက်ပြပြောင်းလဲတဲ့သဘောတရားတို့ခလတဆိုတာဘယ်ဟာတွေလဲဘယ်သဘောတရားတွေများဖြစ်ပြီးတော့ဘယ်သဘောတရားတွေပြက်ပြီးတော့ဘယ်သဘောတရားတွေပြင်မလဲလို့ဘုရားအဓိပ္ပာယ်ကတော့ရန်ခေါအောင်သောငါ့ရဲ့ဘုပံဖောက်ပြန်တဲ့သဘောတရားကြီးအာသာတံမဖြစ်သေးဘူးအဘာဒုပါဒုဘူတံသင်္နေဆက်ရှာမဖြစ်ဘူး။တောက်လာဥပ္ပါဒောပညာရှိသည်မဖြစ်သေးဘူးဘလို့ဖြစ်လာရင်လည်းဒီယုတ်တရားတို့ဖြစ်ပါလေ။ဟုတ်လား။ဟုတ်ပါရဲ့။ဝေယောပညာရှိသည်ဖြစ်ရင်လည်းဒီယုတ်တရားတို့ဖြစ်ပါပဲ။သိတ္တကညတ္တပညာရှိသည်အဲဖြစ်ခြင်းပြည့်ခြင်းဆိုတဲ့သဘောတရားတို့ရဲ့ဒီသဘောတရားတို့ဒီဟောက်ပြပြောင်းလဲတဲ့သဘောတရားတို့ဟာလည်းပဲဖြစ်ဖြစ်ပါပဲ။ရုပ်မှာဝေဒနာပညာလက်ခါတော့ဝေညာခန္ဓာလားပါလေ။အနာဂတ်မှာသူတို့ဖြစ်ပေါ်ခြင်းမရှိသေးဘူးဘာလို့နောက်ဖြစ်ပေါ်ရင်သူတို့ပဲဟုတ်လားဟုတ်ပါတယ်ဖြစ်ချင်းလည်းပဲသူတို့ဖြစ်ချင်းလည်းပဲသူတို့တဘာသောဖြစ်ရခြင်းထောက်ပြကြောင်းလဲခြင်းလည်းပဲသူတို့ပဲဖြစ်နေတယ်လို့ဆိုတော့ဥပါဒ်အဲ့ဒီလိုမေးရင်ဤမေသာခေါအောင်သောဓမ္မလားအဲ့ဒီအတိုင်းပဲဖြစ်ပါမယ်လို့ပြီးတယ်ပြောပါဘုရားဟုတ်လားဟုတ်ပါတယ်နောက်သူနောက်မေးတဲ့ဒီသဘောတရားတစ်ခုကြီးတဲ့လက်ရဖြစ်ဒီကသဘောတရားကြီးဖြစ်ခြင်းသဘောတရားတင်လေဖြစ်ခြင်းသဘောတင်လေသဘာဝအရှိရာပြောက်ပြပြောင်းလဲခြင်းဖြစ်လေဆိုတော့ဘယ်တရားလဲရောဟောအောင်သောဟူပါဇာတံဟူပါဖောက်ပြတဲ့သဘောတရားကြီးဇာတံရှိပါတုဘူဇာကျေရှားရှိတောက်ကဟူဖောက်ပြတဲ့သဘောတရားဤဥပ္ပါဒောဖြစ်ခြင်းပညာတိရှိ
ဝေယောပြည့်ခြင်းဒီပညာတိရှင်ကြီးကကအညတ်တတမူရသည်ဒီစေဖြစ်တဲ့သဘောတရားတို့ရဲ့အောက်ပြတ်ကြောင်းလဲခြင်းလည်းသင်လဲရာဝရဏရာဝိညာဒီသခါရရာဝိညာလောဖြစ်နေတဲ့သဘောတရားတို့ဖြစ်တယ်ပြည့်တဲ့တဘာသောအတရားကြီးကြောင်းလဲတယ်ဆိုတာလည်းပဲခန္ဓာငါးပါးရုပ်နဲ့နှစ်ပါးသူတို့ပဲဖြစ်ရလို့ဒီတဲ့ပြင်မယ်ဟုတ်လားအတိတ်ကလည်းပဲပြက်ခဲ့ပြီးပြီဆိုတာလည်းပဲသူတို့ပဲဟုတ်လားနောက်ပြက်လိုက်အောင်ပဲဆိုလဲသူတို့ပဲအခုပြက်နေတာလဲသူတို့ပဲရုပ်နာမှာတော့ဟုတ်ပါဘူးအဲ့ဒီလိုဆရာလာပဟိလိသံသံပေးတော်အဖြစ်ဒီကသူတို့ပဲလို့ပြောတယ်ရုပ်လဲဆိုပြပါပြောတော့ဆိုငါတို့ပါပြီလေရုပ်ဆိုပြပဟိလိသံသံပေးတာဆရာလာဖြေခိုင်းလေဟုတ်လားငါတို့ပါလို့အာလားအာနာရာကောင်းတယ်ဘာလဲလားချက်ကငါခေါ်စေစေရရူပါကျဖောက်ကျင်တဲ့လို့ဒီအတ္တံလွန်ခဲ့ပြီ။ဤလုံတာထောက်ခဲ့ပြီ။ဝိပရိနတံဖောက်ပြန်ပြောင်းလဲတဲ့သဘောရှိ။ကြောက်လာ။ဆိုဖောက်ပြန်ပြောင်းလဲတဲ့ရူပါဆိုတဲ့သဘောတရားကြီးဥပါတော့သိစေရလဲပညာရေးစာသင်ခဲ့ပြီ။ဟိုအတိတ်ကဖောက်ပြန်တဲ့သဘောကြီးဖြစ်တယ်ဆိုရလဲသူတို့ပဲ။ဟုတ်လား။ဟုတ်ပါရဲ့။ဒါလည်းသင်ခဲ့ပြီ။ဘောရောပညာရေးစာဖြစ်တယ်ဆိုတဲ့သင်ချက်ကလည်းသူတို့ပဲ။သိစေရညတ်တဲ့ပညာရေးစာတဘာသောအချင်းအားဖြင့်ပေါက်ပြန်ပြောင်းလဲချက်ကိုလည်းသင်ခဲ့ပြီးပြီတဲ့မဲ့ထို့သူရာဝေဒနာရာဝိညာဉ်ရေစင်ခါရရာဝိညာဏကျန်တဲ့နာခန္ဓာ၄ပါးလည်းပဲရုပ်ခန္ဓာအတုအကုန်လုံးဒီတရားတွေဒီလိုသင်ခဲ့ပြီတဲ့နောက်တစ်ချက်လည်းပဲအာနန္ဒသစ္စာနာဖောဆေတဲ့ရာရူပံအချင်းပေါက်ပြန်တဲ့ရုပ်ဆိုတဲ့သဘောတရားကြီးအစတာမဖြစ်ဘူးဘာလားကဟုတ်လားအဘာတုဘူတံမထင်ကြဘူးသင်္ခေတရားမဖြစ်ဘူးတောက်ကအဲ့ဒီသင်္ကြန်မရှိတဲ့အနာဂတ်ဖြစ်တဲ့ယုတ်တရားကြီးဥပ္ပါတော့ဖြစ်ဖြစ်ရလဲပညာရှိသူသင်လိုက်။ဩဖြစ်ပါလားလို့မသိဘူး။ဟုတ်ပါဘူး။ဟုတ်ပါရဲ့။ဝေယောပညာရှိသူပြည့်ခြင်းလည်းပဲသင်လိုက်တာ။သံတန်။သိကြပါညတ်တာပညာရှိသူဖြစ်ဖြစ်ပြည့်ခြင်းသဘောတရားတို့ဤကြောင်းလဲဖောက်ကျင်တဲ့သဘောကိုလည်းသင်လိုက်။ဟုတ်သူရာဝိနာရာဇဉ်ရဲ့ရေစင်ခါရရာဝိနာ။ကျန်တဲ့နံခမခန္ဓာ၄ပါးတို့ကလည်းပဲဒီတိုင်းလည်းပဲသင်လိုက်မယ်။ဒီတွက်ဤဒီသာကိုအာနန္ဒဓမ္မနာဥပါရောပညာရှိသူဝေယောပညာရှိသူသိတတ်ပါအညာတတ်ပါပညာရှိသူအနာဂတ်မှာလည်းသူတို့သူတို့ပဲဖြစ်လိမ့်မယ်ပြက်လိမ့်မယ်တဘာသောအရှင်အားကြီးကြောင်းလဲလိမ့်မယ်ဒီလိုကဘုရားထောက်တယ်ဟုတ်လားဟုတ်ပါဘူးနောက်ယံခောအာနန္ဒရူပံဇာတံပါရုပုတ္တံအဲ့ဒါပြဿနာပြောတယ်သင်္ခါအာနန္ဒခောစေစေယံရူပံအခြင်းဖောက်ပြန်တဲ့သဘောတရားကြီးဇာတံဖြစ်ပြီပါရုပုတ္တံသင်္ခေတ်ဆက်ဖြစ်ခလာမှာဟုတ်လားတောက်ကအဲ့ဒီဖောက်ပြန်တဲ့သဘောတရားဥပ္ပါဒောအဖြစ်ကိုလည်းပဲပညာတိသင်တယ်အဖြစ်မတွေ့ဘူးလားဟုတ်ပါဘူးဖြစ်လာတယ်နော်ဟုတ်ပါရဲ့ဝေယောပညာတိဖြစ်လာတဲ့သဘောတရားတွေအပြည့်ဟာရောတွေ့တယ်သင်တယ်သိကြပါညတကပညာတိသိစေပြည့်စုံကြားထဲမှာပြောင်းလဲတဲ့သဘောတွေလို့ဘုရုံသာသီကာလတော့မိကြီးတော်သိလိုက်မှတ်လိုက်ကြလို့မရှိဘူးညံ့တယ်ဟုတ်လားဟုတ်ပါရဲ့တော့လည်းပဲသိခြင်းပြည့်ခြင်းနှစ်ခုကိုသင်ပါတယ်ဆိုရင်ဓာရရသိခြင်းဆိုတော့မကဲ့နိုင်ဘူးသိနိုင်လို့မြင်လို့မမြင်ရဟုတ်လားဟုတ်ပါရဲ့ကျတော့ကောင်းကောင်းတယ်ကိုပြည့်ပြည့်ပြတ်သွားတာမသိဘူးပြတ်တာမသိဘူးပြတ်သွားပြီးတော့မပြတ်ခင်ရက်နေတော့သိရမသိလို့မပြတ်ခင်ကြောက်ရရအတက်ရက်ပြီးတော့ကြာဟုတ်လားဟုတ်ပါရဲ့အဲဒီရက်ပြီးတော့ကြာလို့ရက်ပြီးတော့ကြာတာတော့မှန်တယ်ရက်တော့မတွေ့နိုင်ဘူးမြင်တယ်ဟုတ်ပါဟုတ်ပါအဲဒီလိုပဲကျတော့ခြီကာလဆိုဥပတိပဲသက္ကတတရားတို့လက်ဥပဆိုတဲ့ဖြစ်ချက်ခန္ဓာဥမပေါက်ပြန်လေပေါက်ပြန်ရောကနေစိတ်နဲ့စုတ်နဲ့အာပေါက်ပြန်လေပေါက်ပြန်လေပေါက်ပြန်လေအဖြစ်ပြန်ဟုတ်လားဟုတ်ပါဘူးအဲနောက်တော့တခါလေဒီသဘောတွေတစ်ချိန်တစ်ခုကိုပျောက်ပြစ်သွားတယ်လေပြစ်တယ်ကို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 အပြစ်ပြန်ဟုတ်လားဟုတ်ပါဘူးသူကျုပ်တရားဥပဖြစ်ပြဆိုတဲ့လက္ခဏာမှာဖြစ်ဆိုးလက္ခဏာမြင်လားမြင်ပါဘူးကိုမမြင်လားသိလို့မသိဘူးအာသိတာသိလားမမြင်ဘူးအခုကဂဲပြစ်တယ်ဆိုဂဲရက်ကြားလို့အဲ့ဒီကြားတယ်ဆိုလို့ကျုပ်ကမသိဘူးဟုတ်လားဟုတ်ပါဘူးဒီလောက်ဆက်မှာတက်ခဏကလေးအများကြီးပါပါဟုတ်လားဟုတ်ပါဘူးဒီရက်မှာကျုပ်တော့ဖြောင်းအဲ့ဒါခြေရက်လက်ကလားဟုတ်လားဟုတ်ပါဘူးကြားလိုက်တာခြေရက်လက်ကလားမရှိတော့တာဘယ်ရက်လက်ဟုတ်လားဟုတ်ပါဘူးအာဒါကကျုပ်ဥပတိပဲခဏကလေးတစ်ချက်ပြောတာဗျာတစ်ချက်ပြောတာဒီထက်မှာအများကြီးပါပါအဲ့ဒီလိုပါသွားလို့အဲ့ဒါမျိုးဖြစ်တဲ့ပြည့်မြတ်စွာဘုရားရန်ကုန်အနရူပသာတံပါဠိပုတ္တသဇာဥပ္ပါဒောပညာတိဝေယောပညာတိသိတ္တကအညတ္တကပညာတိအဲ့ဒီပါလဲရာဝေနသာတာပါဠိပုတ္တရာဝေညာရေစင်္ခါရရာဝေညာ
အကုခန္ဓာ၅ပါးတော့ဒီလိုပဲဖြစ်တယ်လို့အာနန္ဒဆင်ပြောခြင်းဒီဣတိကဟောအာနန္ဒဓမ္မနာဥပါတော်ပညာတိဝေပညာဒီတကအညာတော်ပညာတိအဲဟောဆုံးဖို့ဒီခဲလို့ကြကူညာဘလူပေးပေးကသူဝေသဝအာနန္ဒကြီးအဲဟောပြာကလေးရပြီငါကိုပြောတဲ့တိုင်ဒီတိုင်းကပြောလိုက်ဟုတ်လားဟုတ်ပါရဲ့မသိကြဘူးသိကြပါဦးဟာဟုတ်တယ်ဒီကဒီတရားတော့အဲ့ဒီအရင်ကဒါပဲမပိုင်မနိုင်ခက်ပိုင်လဲဦးမြတ်စွာဘုရားကသံပသာနာတာရီအသိပြီးတော့အချိန်ချင်းသိပြီးတော့နေနောက်တစ်ခါဩဓမေလူဓမ္မနုပါတိဥပရိဓမေလူသဘောတရားတို့၌ဓမ္မနုပါတိသဘောတရားဒီဘောရလာကြောင်းသိပြီးတော့ပြုပြီးတော့နေဆိုတဲ့ဥစ္စာကျင်းပြပါမရှိဘူးလို့ဟုတ်လားဒီလိုအကျဉ်းပေါ်မှာရှိနေတာဘာဖြစ်လဲ။ခွေးရောင်ပိုင်နိုင်လို့ပရိညာဖြစ်။ဟုတ်တော့ဟုတ်ပါဘူး။ပရိညာဖြစ်။အဲဘယ်တော့မှပရိညာဖြစ်မလဲဆိုဟောပြီ။ပရိညာလုံးနည်းနည်းဖလိုက်။ပရိညာရစ်ဖိတ်ကိုတပိတ်သေးလို့ကလည်းပရိညာစ။ဒါကလို့ပိုင်တိုင်းကြီးရတဲ့တရားဖြစ်တာ။ပရိညာဆိုတာပိုင်နိုင်တဲ့ကျောက်စီလက်ပြီးဟုတ်လားပရိညာဖြစ်ပါပရိညာသမားနောက်ပရိညာကျန်ကလေးပဲပိုင်နိုင်ပြီပိုင်နိုင်ရမယ့်တရားဆိုတာဘာလဲဆိုရင်တာကုလာပါမင်းတို့နားထောင်လေတတမေကပိတ်ပြီးပရိညာသမားပိုင်နိုင်ရမယ့်တရားဆိုတာကျသားတို့ဘာလဲဆိုရင်လေရူပံပိတ်ပြီးပရိညာရောသမောပိတ်ပြီးကျသားတို့ရူပံဟုတ်ပြန်တဲ့သဘောပရိညောတဘောပိုင်မှန်ကြီးရဲ့ဒီကျဟုတ်ပြန်လို့ဟုတ်ပြန်လို့ဟုတ်လားဝေရနာပရိညောတဘောခါးသားရဘောလဲခါးသားနေတဲ့ခါးသားနေခါးသားနေခါးသားပိုင်မှန်ကြီးရဲ့ဝေညာပရိညောတဘောတတ်တဲ့သဘောနဲ့မတ်တဲ့သဘောကိုစီးစီးပြင်းပြခုပြောင်းလို့ပြောတယ်ဧခါရပရိညောတဘောသူ့ရဲ့ကြောင်းလိုက်တဲ့ဧခါရကိုပရိညောပိုင်မှန်ကြီးရဲ့ဝေညာနာပရိညောတဘောဝိညာဉ်ဆိုတဲ့သိတဲ့ကြောင်းလေပရိညာတဘောဒါလည်းသိရဟုတ်လားဟုတ်ပါဗျာ။ဒါခန္ဓာကမှဒုက္ခသစ္စာပရိညာသစ္စာဟုတ်လားဟုတ်ပါဗျာ။ဒါလည်းပါ။အဲ့ဒါပိုင်ပိုင်သိရမယ်တရားပိုင်ပိုင်သိဖို့လက်ကျင့်ရမယ်တရားဘယ်လိုလဲဟုတ်ပါဗျာ။ဥမေဝုစာတိသစ္စာပရိညာတဘောသိပါဘူး။ပရိညာတရားပိုင်ပိုင်သိရမယ်တရားဆိုပူတို့ကလေးမပူတို့ကိုပိုင်ပိုင်သိရမယ်တရားဟုတ်ရင်ဘဝကြီးဘဝကုန်နော်ဟုတ်ပါဗျာ။သိပါဘူး။ကတ္တမသပ္ပိကပရိယာသိပြီဆိုတာပါလို့ရတယ်လူကြီးမဒီတရားတွေသိလိုက်တဲ့အခါကျတော့ကြားသိရမယ်ရောပိတ်ဆိုရာသဆိုဒေါသဆိုမောဟတွေအယံသိပြီပရိယာသေကားလို့အဲ့ဒါကိုပိုင်နေသွားရင်ရာသဒေါသပေါ်ကပြတ်ပြီသဟာနာပရိယာကျတယ်ဟုတ်ပါဟုတ်ပါပြတ်ပြီအဲ့ဒါပရိယာပြတ်ပြီမိမိကခန္ဓာကိုယ်ရဲ့သဘောတရားကိုထောက်ပြတယ်လို့ပြင်လို့ပြင်လို့ပြင်လို့ဒါကဒီလေသူအဲ့ဒါဘယ်လောက်ရှိရမလဲပရိယာပြတ်နိုင်လို့ဘာကြရည်ရပြည့်လို့ဒီပေါ်မှာရခဲ့ပြောတေရမှုပြည့်ပြတယ်ပုံရောဒေါသပြောဒီမောဖြစ်ရှိနေတဲ့ဒေါသနဲ့ပတ်သက်တဲ့တရားကိုကိုရောမောရောမသိဘူးသူရောမောတရားကိုတိတ်အောင်ကြည့်စပ်ပရိယဟုတ်လားအဲဒါကိုဒီစုပ်ရဲ့ပုံလေးကိုဆလောက်လာရတယ်အဲဒီမှာလည်းပဲမိမိတို့ကဒီပရိယဖြစ်နေတယ်ဓာတ်ခတ်တာကကြည့်နေတာပရိယဖြစ်နေတယ်နိုင်နေလို့ဟုတ်လားနိုင်နေနေလို့ဒီလိုတရားအားထုတ်တဲ့ပုဂ္ဂိုလ်ကဘာဝိပဿနာတရားတွေကြောင့်ဟောတမီတရားတွေဟောတမီတရားတွေနောက်ကြဟောမာရမနဲ့ဘာရင်းရတော့သိနေဟုတ်လားဟုတ်ပါဘူးသိနေများလည်းမများဘူးဓာတိရှိဟုတ်ပါဟုတ်ပါဘူးခန္ဓာ၅ပါးဝိပဿနာရှိအောင်နေရာမှာကျင့်လိုက်တယ်ဒီမှာဟုတ်ဟုတ်ပါဘူးရင်းနဲ့လည်းပတ်ခန္ဓာ၅ပါးသတိပ္ပံ၄ပါးလည်းခေါ်လိုက်လည်းကာယဝင်လက်သိကြတယ်ဘုံရယ်ကာယလီးတဲ့ခန္ဓာ၅ပါးကိုဒီရုပ်ကိုအမျိုးမျိုးကိုထောက်ပြန်တဲ့အပေါင်းသဘောတရားပေါ့ဝေဒနာလေးနဲ့ခံစားမှုသဘောတရားတွေကိုဖွဲ့စားကြည့်တယ်ဆိုရင်ခံစားတဲ့သဘောတရားတွေကိုသိပြီးတော့ဥပ္ပဘာဝကိုသိစိတ်ကံဥပ္ပကနာလေးနဲ့ရှိမှဆိုရင်အမှုတရားတရားရာရာကာကစိတ်တော်ကာကစိတ်ကံဥပ္ပကနာဟာအခုနေခါလာရာကစိတ်ဟာရာကစိတ်ချင်းဒီစိတ်ပြက်ပြီးအတော်သာစိတ်ဖြစ်တယ်အာသူ့ကိုပြတ်ပြီးဒီဆိုအဲဆိုဒီစိတ်ကြရတယ်လိုက်လိုက်ကြည့်ဒီလောက်အောင်လည်းလေ့ကျရစိတ်ကလိုက်ပါဟုတ်လားအတေကိုဟောပါသိစ
တော့သူတို့ဓမ္မနုပါဒ်ကကြတော့ရုပ်ရုပ်ဘောတရားနာမ်ဘောတရားတွေစုပေါင်းနေတဲ့ခန္ဓာကိုယဉ်ပြီးတော့အဲဒါကြွားရောတခုလုံးတခုလုံးတခုလုံးဟောပနလက္ခဏာတွေဖောက်ပြန်လာတာဝိဉ္ဇဉ်စုဘောတရားဟုတ်လားဟုတ်ပါဘူးအခုဒီလိုဖောက်ပြန်ပြီးတော့ဘာဖြစ်လဲယဉ်ပြီးတုံတုံတဲ့ခါပြည့်သွားပြီဟောဖောက်ပြန်လဲဆိုရင်ပြည့်နေတယ်ပြည့်နေတယ်ပြည့်နေတယ်ပြည့်ပြီဟုတ်လားအဲ့လူကြီးတို့ကတော့ဘောရီယောကြီးကဘာလို့ပါလဲ။ဒါကဒီဘလောက်ကြီးရမလဲ။ပရိညာပြောတယ်။ဒီလိုအကျေခံနဲ့ပရိညာမဖြစ်ဘူးကိုယ်ခံနဲ့မင်းကြီးဇဘာလူပတ်လာဦး။ဘောပေါက်ပြီပရိညာဖြစ်ပြီလို့မပြောဘူး။နော်။ဒီဘောရလမ်းကြောင်းတော်ပြီ။ဒီဘောရလမ်းကြောင်းကြည့်လိုက်တော့လည်းမဝင်။ပေါက်ပြလိုက်ပြက်လိုက်။ဒါပဲ။ပြက်ပြက်သွားအဲလူဒီအပြက်ဟာတခါတည်းပြက်ပြက်သောပြက်တယ်သောအကျုကံဖြစ်တဲ့ဖောက်ပြန်မှုသဘောတရားကတော့ပြက်ပြက်သွားတဲ့ဆီပုံပါတော့ကျုတဲ့တရားလက်ရတော့ဟုတ်ပါဘူးအဲဖောက်ပြန်နေလို့အာပြက်တယ်သောပြက်နေတယ်ပြက်နေတယ်ပြက်နေခန္ဓာကိုယ်မှာဒီအပြက်လိုက်ဒီအဖောက်ပြန်လိုက်ဒီအပြက်လိုက်ဒီအပြက်လိုက်နှံ့ကျုတို့တဏှာတဲ့ဖောက်ပြန်မှုပြက်သွားတယ်ဆိုတာပုံသွားတာပေါ့ဟုတ်လားပြက်တဲ့သဘောတရားတစ်ခုကတော့ပုံသွားထုတ်သွားတာပေါ့ဘုရားနောက်ထပ်အစာထိုးပြီးတော့ဖြစ်လာတယ်ကျုပ်ဒီရေခွက်ထဲကိုခေါလေးလေးနဲ့ခတ်လိုက်။ကျုပ်ခတ်တဲ့နေရာထိုက်မှမလို့ဘေးကအစာပြုတ်လိုက်တာ။ကြည့်။ဟုတ်လား။ပြန်ပြီးတော့အဲ့ဒီနေရာဒီနည်းပဲ။ဘူးသွား။ခတ်လိုက်။နီးသွားတယ်။ခတ်လိုက်နီးသွား။ခန္ဓာကိုယ်ကပြက်လိုက်။ပြန်ပြေသွား။ဟုတ်လား။ဘယ်ကလာလဲဆိုအတ္တသနာတော်အာယတိဘေသာကိခန္တီသက္ကလအဲ့ဒီကိုဟိုလိုက်ပြီးတော့ရှားဆွေးမရတဲ့နေရာလာတာ။ဟုတ်လား။ကိုယ်မြန်မကူတဲ့နေရာလာတယ်။ပြန်ပြန်ပြေးပြည့်တဲ့အချိန်မဲ့နောက်ပြန်ပြည့်လာလည်းပဲပြက်တယ်လို့ပြက်တယ်လို့ပြက်တယ်လို့ဒါရှိရဟုတ်လားခန္ဓာကိုယ်ဟိုရှိဒီရှိဒီရှိဟိုရှိဟိုအားတကုန်ရှိဒီတကယ်လို့သဘောတရားဖောက်ပြန်မှုပြက်တယ်အပေါင်းကြီးဟုတ်လားဟုတ်ပါရဲ့ဒီလိုကြီးအဲ့ဒါရှိတော့နောက်တော့ပြုတ်တဲ့နေရာကခန္ဓာရဲ့သဘောဝတ်ရဲ့ရုပ်ရည်နဲ့တရားကိုသူ့ဖုံးဆောင်တိုင်းဒီလိုဒီပါကြည့်လေအတိတ်ကောပြစ်ဆုံးပါဘောအနာဂတ်ကောသူ့လိုကြီးဟုတ်လားဟုတ်ပါရဲ့ဖြစ်ခဲ့ဒီလိုကျုပ်ကဒီပြစ်ဆုံးပါမှာလေရှိပြီဘွားဘွားလည်းဘွားမဆုံးရအနာကောက်ဟုတ်လားဟုတ်ပါရဲ့ဘုရားဒါကြီးတွေကဘွားတော်တော်ဘူးဒီကြီးကဖြစ်လာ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 လက်သွားတာအစစ်ဖြစ်လိုက်ပြလိုက်ပြီးအစစ်ဖြစ်လာပြလိုက်တယ်ကွာဘွားဟိုပါရုပ်သင်နောင်သင်ရုပ်သင်နောင်သင်ဘွားတော်ဘူးလေဘွားဘလောက်လိမ့်ပါမရခွဲဘုံဘွားဘလောက်သွားမလဲသွားသွားတာပါဆိုတော့ခုနဘွားကြီးသွားဟုတ်လားဟုတ်ပါရဲ့အဲကကကဆိုလည်းသုံးလေးဘွားကြီးသွားအနာကဆိုတဲ့တဘွားသွားကျေလားဖြစ်ရှိနေကြရတော့ဘယ်လိုလုပ်ရှိလဲအဲ့ဒါဒီဘွားဆိုတော့သူတို့ကတော့ဘွားနေပါဘူးကိုဉဏ်ကဝိဇ္ဇာခန္ဓာကိုရှိတာဝိပဿနာအလုပ်ပါဉာဏ်အလုပ်ဘာလို့ဉာဏ်လဲဉာဏ်လို့ခန္ဓာကုလမ်းစဉ်နဲ့သူ့အကူဘွားတာတော့ဘွားပလိစကိုတတ်နိုင်လည်းပြီးသားဘူးအနတ္တကြီးဘူးဟုတ်လားဟုတ်ပါရဲ့ဘွားရှိတယ်ဘာရှိလဲအောက်ပြန်တာမျိုးစုံကိုရှိတယ်ပြက်တာဘာဒီတခါတဲ့တစ်ဆိတ်ကလေးမှခိုင်မာတည်ငြိမ်တဲ့သဘောတရားမရှိအောင်ပြက်နေတယ်ကြကြလေးကြည့်နော်ညညကြည့်ဟုတ်လားဟုတ်ပါဘူးပြည်စရာပြင်ရပြက်နော်ပြန်ပါအာစီကျစီကျပြက်တယ်ကိုပြက်တယ်ကိုရပြန်ပြီးတယ်ကိုရပြန်ပြောပြက်တယ်ပြက်တယ်ကြားလေးကြားလေးအပြည့်ကြီးများပါလေကြားလေးကြားလေးအပြက်ကကြားလေးကြားလေးညံပြက်ထင်ခန္ဓာကညံမြစ်ထင်မပြက်လို့ရှိနေဒီလိုပထမရှိတယ်အာဒီနေရပြက်နောက်ဒီနေရပြက်ဒီနေရနောက်ဆရာကြီးစိတ်ကငြင်းငြင်းနဲ့ရှိတော့ဒဂုံပြက်ဒဂုံရပြန်ပြီးဒဂုံတစ်ခါတည်းကိုတော့တော့ညာမှာဖြစ်ညာဟာမဖြစ်ဘူးမကောင်းဘူးမကောင်းဘူးမကောင်းဘူးနဲ့ညာကတူဖြစ်ဒီပုံမှာညာကကုန်ကပြီးဒေါသမောဟကုန်လာဒီညာမှာကုန်ခန္ဓာတော့ကိုပရမတ်သဘောတရားနောက်ပြီးတော့အနတ္တသဘောတရားလေးသူ့အလိုဖောက်ပြန်လိုက်ပြက်လိုက်ဖောက်ပြန်လိုက်ပြက်လိုက်နောက်ဘောကခုနှစ်ဘောရှိခုနှစ်ဘောဖောက်ပြန်လိုက်ပြက်လိုက်ခုနှစ်ဖောက်ပြန်လိုက်ပြက်လိုက်ဟုတ်လားဟုတ်ပါဘူးသူကဘာမှကိုအကြောင်းရဆိုင်ကြရတယ်ဘုရားလေးလည်းဘုံအပြာကရတယ်ဟုတ်လားမှန်ပါတယ်ပြီးတဲ့ညာကခုအဲ့ဒီဖောက်ပြန်လာပြက်ကသူ့လေးသူ့လေးကြားလေးသူ့လေးစိတ်ပြက်လေးညီဝင်လေးဖြစ်လာဒီစိတ်ကပါဖြစ်သူ့ကြည့်တဲ့ဉာဏ်ကလားဟုတ်ကဲ့ဟုတ်ကဲ့ဝိပဿနာဒီမှာဖြစ်ဉာဏ်မှာဖြစ်ဟုတ်လားဉာဏ်ကကြာလေစိတ်ပြည့်လို့မဖြစ်ဘူးမဖြစ်လို့ပြရပါများတော့အပြေကြီးရတယ်ပြရတဲ့စိတ်ကလည်းကျိုးကျစရာပါလားနှိမ့်သက်စရာပါတယ်တွေ့ရစရာမဟုတ်ကြဘူးမပါကြတဲ့ကညာတော်ကဘောကဘာနဲ့ဝိပဿနာလဲဟုတ်ကဲ့ဟုတ်ကဲ့အခိုက်လို့တော့အခိုက်အတန့်မဖြစ်နော်မှန်ပါတယ်ဘုရားဒီဒီပရိညာဖြစ်ဖို့လိုတယ်လို့ဆိုတာအခိုက်ပရိညာဆိုတော့နိုင်ရောအပြတ်ပါဘုရားဒီလိုခန္ဓာကိုယ်မှာ
别他的做你路，你不嘛路边做啥不没记得，还开张，是人啊，好了，哎，他就加去拉倒，找到我不是人去了，那边那五十个的，做啥木，啥呀木，那个木，要发拉的阿奶，好吧，阿买这个五十个不能找我，这龙安的阿奶奶了，这是不我叫，做啥木的阿奶拉的。发呀木的阿内拉的就把他提交。这个拉出来为啥他不还在后面出来为啥我的卖过好吧我说他那个是你想卖的他去要卖过。我说他的他的我的老婆他卖的多。老婆他卖的出来为啥我还要我别到时间卖他不能那个我的说好吧啊再见的时候我啊老婆的时候他卖。这个奥丹店老给你们给你们买这些人说你给你们吃苦没呀好了嗯吃苦没呀在哪吃苦还有吃苦都看到过了哦你是把我这样啊就把这些老爹给我讲的你说我说自己呀的啊自己啊看到过休息也不注意这些吃呀啊看到这样的就喜欢这样的帮忙的帮忙的你们休息的跑遍了别的老年性跑遍了别的老年性跑遍了别的老年性跑遍了别的看到好了你也没读书啊我路面呢跑遍了别的老师路面呢跑遍了别的老师跑遍了别的你也没把这些多少个名额呢发现那个时候不好的就弄好那个这样打击的那个路面看到我没记性了等你的多少拉布安来了知道不这个多少的发芽的阿姑啊你看那样子我的也没面了多少发芽我变了好了阿达哈里要跑遍你的遍你的跑遍你的对的写上就没变原来弄没变了好了那这是我的也不把多少木子阿姑给你你慢慢然后那边的写过来一张他就是我五十个还变了哎那边的龙王变了那些是要吃的不能也吃的这样了你看那个是我的呀好吧不能也吃不欧洲的都那些的欧洲的啊对呀这样讲过这样不能说咱的人家的不能你二人有那么人家的都吃吃吃吃什么这样的我四个年和家家几年的对你不把作为他拼命说的说了好了那叔叔这是从来无常来呗不包嘛这个阿姨你干嘛找到阿姨别妈们这是你们摩哈阿姨都为什么出现什么的阿姨你啊阿姨你如果我们说说自己这样说说这不够就阿姨了不是说咱的这个好了这样说说比出来的不看这个阿姨假如阿姨让我做那个大姨因为老好多少木骗来多少木的跟你来人你为了我骗来人不安静的这样的话不比干嘛这样为你你别干修的多不干没嘛你别干没的多不干修的呗好了那个大家的那些木都渐渐面露提供嘛你为你的人要牵的所以安静的大家不安静了然后那边那那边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 哎，咋来的？五十六个马里个，阿婆的你罗里的，没骗你办来。一个人你话奶奶啥子呀的？现在阿婆又跟人问我生气的皮为啥嘞？哦，咱姑谁个谁我姑啊那不？你把我见面的好把我搂搂，叫我，好不？嗯，这都骗我了。哎，哎，我骗我了，这都一查喽，报给所有关系，这都不能乱了，这边哦。人家路接他的屋子屋屁屁的好了大姑他一万万的给他如果不去别万的如果不忘好吧就是弄到他老你的不老你的屋子屋也有路弄回来的如果不忘了不忘你说你看那样子把我的要渐渐进入把我的丢了不你那些自己说路哎，你怎么我将来没有记住呀？你第一时间的念过吧？尾巴在哪路？没开，在路在里边路过，哎，没站着看的我的包里，哦，
是比较出老傲，路人比较的不好说。好了，如果呢，这条路的健健康康，还是是人的时候不好走路的。好了，看到我这马子里边你家家，干路把子那在八个路，他里边，阿那把那啥的，路上那是你家家非得避免路，不开吧？好了，我开路的话呢，我这马子跟那个这样路没那铺那八个路，没标呢。过了关系了，好吧？加八米地上，喏，那不叫过八米地上，过六七路、六八七路、六来，六年八米，再一万米地方买住的，我买过，我这个，好了，过六八七的，我直接追上了，俺们八零年建国的，有的户好建国的户，俺那帮那的户八零年建国最把住的，最那一步八零年建国六年我过到，好了。不然你不老身体也没不要买过的话，我还不能不那么钱的，我还不能带你来。过了过了。没地方我不要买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 不要你这样算漏的不够，老早忘记的说，你忘这样说，为什么要算钱了？好了，因为老早忘记，这里为什么要把你那收多少？为什么要按照我背，老早不理，好了，老早不理没没有不接，老早忘没去不接，这个为什么？不是呀？哎，然后奶奶，过生前不带在江上呢，我嘛是为什么要变我呢？忘这样了。把他们买到这边里面没样没钱买房子也是。好了起码呗到这边没钱了没钱了。还有房子也变贵了到这边变贵了没没有还是一样的变贵了。普通啊普通啊骨子里的路上是一样帮不上无所谓。到这边没钱啊骨子里的路上没钱房子也来我闹来我闹来我闹来。好了到这边没钱不钱剩下。还有但是老大把没钱没钱着钱问这件事情就这苦干比较多嘛老大把批评的别无聊的现在有话是帮手好了你这些蓝椒啊你没地方不来这就你没干的比谁老虎蓝椒你也是看要你妈妹但你也要你妈妹现在这样子然后我常常说我比较第三把他老了比较多我这样能送到有话是这样的老婆本来本来一的都行嘛反正要么洗多年这样没这样现在在这看看妈妈就有几多了然后老张了几个才买这个都会这个哎呀反正要变化呗扎一扎的也要这个我看你的方向好好吧这些收获开展了这些路老板无事给他爸爸老板跟了无事给他这些给我开真没啥用，没真没啥用，放人家，好嘛好过嘛，放过去，好，哎，你放这样的看，老变老过嘛，放过去，好嘛好过嘛，要不要你再搞过来？这些人话搞出来，你啷个了？看到我，啊，跑偏你的偏你的，跑偏的偏的，跑偏的偏的，这公路偏的搞呗，别不能俺路路那八个伢佬，嘛好搞过。这些人话搞出来一个，你啷个了？多来出来就完了呀。我那是啷个样？为谁干？好嘛好给老师分分散散的过我还得不能老师哎呀好了家里有这个带过门那帮路过的地方还有这样的娘抱着好了哎呀要不看到我的朋友都安南大哥过来哎呀要不把烟上吃的这样看来他把用了把我的臭臭的好了我跟着爸妈看了我用了那把路现在建立的祖祖几个人说这个是拿来不往家说的祖祖给好了然后那个那帮没有我就骗我们看了我把的祖祖给从老板嘛骗这样是的有难就是的好吧咱就这么讲话耶这个别说把看他不有难就发明了有那么来坚守的好比没什么的呀谁没什么的呀没给我你呢拿来的嗯
你妈那边跑遍五个我的家，这户比比比比不能也不要，理解吧？哎，我理解，大户的人来着，不跟上来，工作去，不能也得做几个片，好吧？好嘞。你说片来这个，俺那边是黑衣，就那便宜，哎他妈，啥子干死的？谁要过来的？就没？我俺那边是黑衣，哎呀，你叫，哎，跑死！就那年纪的那，哎的哎嘛，叫嘛你是不会呀？哎，我以为要过来看见了，都是把路叫起来走的，路那边谁也把人家拉来的，这个那个那叫，把人家拉，把人家地方嘛，把人家衣服的烟那去买了，楼梯烟那去买不过，不能跟我叫起走，好了。哦，大概是这个，那个二零二六吧，你猜吧。养那边没不顾及，哎，那个麻花花的八的八没不顾及，叫人家叫你了，哦，你太多啊，老八个人，干啥嘛？哦，干这个人都叫，家里拉七的给啥？就在八路个叫我来，这个这个里边的要也是比较好的，养那有几件也啥子的啊？家里不得见，好了，阿里家这山上被鬼不理咱的管理啊。这龙那个也是在做，没弄这是没水没钱，这是没水的搞骨头的，搞片地去不理咱也骗了，我立马就说，哎我把这个才干家家就拉拉不糊了，好了，这是没水了，家家家，干大路嘛，这是玩，搞个小土匪上来刮的，那在那个，他他妈来一点多嘞，你这个啊偏的价位路，没真的出来完了，没出来，哦。不给比，不给客气，无论哪一些，你不得是讲的。我偏讲不了，就是说你那么讲。讲讲，俺当年你那讲的，我就偏偏来讲一个。那跟这些爱讲的偏那一个，你不得，你不得是讲的。这还得偏那么讲。讲讲讲，我比拉比着拉人那讲嘛，偏嘛那讲没哩，我拉人也是我这样没时间说的。我说的走路，我那个进来越多的说，俺路进来越那个不乱嘛。好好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 好这些这个不如就会长了。咱们这个咱们这边的多了啊，好了。不干了小区不干罢了。哎呀你我这你这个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 我一喊他的话哦，这啥都不开路，我们这啥都不开路的，但是就是讲有的家，好呀，啊，今天把这个里跑外边去了，过来吃咱家的不开呢，就是个什么嘛，好吧，我们里就被消灭，他不开一个，没一喊他过来的，没不过吧，过来第一里为啥要公安去，好吧，没开一个，哎呀，开也就是。我来那边的，就是这了。哦，到那就骂的，那位，就是说，也喊他，哦，不顾你骂，也喊他骂，不要顾，八八年前就开的，我下地我就叫那些，在那开那些，然后把他那个他抄遍，你一路开又叫这个，八八年的叫那个为啥那个一路叫遍？哎，那里谁又叫这个？啊，那里谁呀？那个谁叫我？我弟弟开又是老包八八年，但没有叫我。没有污水的，俺到那边就没有浇水的，空手的，没有浇过，浇嘛，五月五啥的，这些时间在楼下这些地方里，没有多了，浇嘛，俺那有人家都浇多了，那边多了那边这些地没来的不管，家里没路，没那边就是要收掉，浇嘛，五月五啥楼后边都收，啊，楼楼上的路啊，浇嘛，俺那人那一年也不，一年，咱那边的路啊。路啊，那那路，路啊，硬的，硬的 ，A P 的，啥子，你这苦不苦？
都快中了别人的爱的就我来去了。就是说不能差点交友的就行了。但是路交上来就交啥高峰啥年了呢我呢呢啊别急啊。啊啥来高。哎咋来哎。但是呗如果真的加入那里也还能搞不了。啊现在就这里头也搞不了。这就是我。啊后边那个没有里面有个胶片那个。没胶片那个也还没看不要不见不要不要不见。啊这里头啊我不是一个说多浪费多浪费说这样我快乐比这里啊。后边那个这里啊都没有。啊后边。都叫我要我看老虎都我这里头过来。啊我不会养成你的表演了。啊没提供第三集嘛都。啊这边都在老虎老虎一样。长辈虎爸爸谁说那还阿里喊你个路阳康回来哟。哎你叫我做寒假搬家别说了我做农业我要我咋就叫我漏一口。做阳康到了寒假咋不用哎哎这还得我别不累你家家伙。哦咋不是叫咱俩都不差呀。哎阳康这些人家咋不就故事都安静了。看人的故事嘛。平常屋里哟柔软屋里一样偏弱的是吧哎柔软屋里你要偏弱的是我咋不理我咋那跟谁说的那那里嘛我就有了。哦叫我这边是来了把路都丢啊。路来开我们家到呗我哪里人家不一样就搞到了。好了。看来有啥搞的我把路这个是我来了把你呢要嘛不。好的路啊没开着。那跟谁我咋不理我咋搞到的。那那里嘛我就有了我路都丢。嗯。只要顾着我顾着我们那什么。这样阿土为了你。好了。我就用那种老马照片在丫头屋里的这个路段给我那个电话站站碰着脚啊来来他说的啥天的路啥比较累着碰着过的地哎走了哎他说话说哎妈妈怎么跟我那咖喱地啊你要不要这样我的说眼里拉有这样拉我就拉拉有这样了我说哎刚刚那不是脚小时候真的要做你要一来我可比哎高真的要几位因为这个不理他不理他的你人呢不理他说看我我看看看你我乐得反正我问你要几位说咕噜咕噜半个就没改的了不过好的是吧啊看看看看我那看过女人女人不屁股哎中间我们就说啊好的产业一点都是啊嗯你弄一点多了产业一点嘛都不能一点都看嘛哎呀我爱他为的啊他那个我不管那些欧罗给的没说是要注意的。所以说提供他的产业怎么还有一个好的在搞没所以说那个路上路呢还有一个那个路上路没有地方。路也现在教你就不落户啊超棒的其他路不帮你啊啊教我超棒接着我教我超棒年龄的时间起来就年龄啊不没提供发动机的人然后他听了好了哎然后他听了告诉我路那是一步你不对我们干什么呢我们干什么让抢地方但是你来人到底是不要弄的不要弄吧呗不把你超过二零的就不要养呗。但是你说我们干什么不对没地接着好好地没没个老师你干啥呢你说要路不要来我要的这样路影响了就是路爱你们爱你们好了你说要这屋里啊一年来的路一年没有好了没事都爱了不加了。啊今天看到今天来路一点啊啥地里去来了才没见。虽然不能没得见没再看下来对啊啥地里我我地也这边边边路上一点一些。嗯爱的路爱的不过的爱的路一边没路这样的话有什么都没听你的那种啊啊的啊反正来了不能看你的做这样。不理他你反正来了你也不过你看看看啊反正来了谁了反正来了谁了不过你那不理孟子的话都看看对不对啊龙总我先生的龙门就门那边不好但是龙门就门不过你你也是不理他你你这么给不理他你门内间不理他你反正来了门内要谁要发出我的哎你有没有哎你早别说的哦叫叫他谁啊也拿不理我没几招的没敢说啥你我把不说把我拿光顾呀啊啥的啥就是啥比较他还有照片比较心里的我记录回来
เอ็งเนี่ยน่ะอิริยาบถเนี่ยอิริยาบถตะบ้าเนี่ยยาไปตรงอะไรกันเนาะไถเลยแจ่แจ่ไม่ใช่ยันเลยแจ่แจ่ไม่ใช่ตัวเลยแจ่แจ่ไม่รู้อะไรอิริยาบถตะคู่เท่เนี่ยผู้ขันธ์5ญาติเอาหนีลงไม่ได้ตัวเนี่ยไล่ดาน่ะมีรอความปริวัตตาป่านี้ตัวตัวก็เลยโหจะท้าไถไล่ตัวก็เลยไล่กูไล่ได้ที่ไล่ได้ถ้าทุกข์ก็เลยโห ทุกข์ดาลกะมะเทรีอะเนกสันทุกข์อนัตตาดิดิสมุทัยภพจะมุริเจ็ดดาดิเทรารีอุปยะดาดิเอริคือโซเรตีนี้ลักษณะนี้ลักษณะของมารุมนัสสิกาตุงนะโลปุญญะชุจิงะอะนัสสะโกติมะตะมะชุกะฮะมะชุไหนมุตะโลชิเตะเตะเตะกาอะมะนัสสิการะเอติโลมะชุไหนเนี่ยตัวนะโลมะโตไหนเนี่ยตัวมันดะปิยอ เอ็งยังนั่งได้ปกติกูน่ะบุญนะเอ็งทำยังว่าทักกัดทักกับบัมปุริสันนี่เป็นอุปุตตะเวียดีลูกน่ะคุยเตรียมยาเสียเตรียมยาเสียเดี๋ยวลูกบ้านนี่ลูกคู่วัดจังหวัดดูปริศนาลูกบ้านเราตัวเองขนาดขนาดปริศนาลูกบ้านปริศนาลูกขนาดขนาดลูกบ้านเว้ยเดี๋ยวลูกในเรื่องเว้ยเดี๋ยวข้าบอกว่าต้องนับปริมุสติว่าขนาดขนาดปริศนาลูกนี่เดี๋ยวคุณเนี่ยมีเดี๋ยวสูงเกเรก็ ถ้าดีสวดทุกข์ถ้าสวดอุเยสวดทุกข์ยารีนายสวดทุกข์มรณะวิเยสวดทุกข์ถ้าดีสัจยารีมรณะเสียสังขารลบออกมรณะลบออกไอ้ลูกมรณะลบออกดีสัตว์ว่าไอ้ลูกเยสังขารมาทุกข์บุเสียงที่บอกเราไม่รู้ดีสังขารตัดลบออกไอ้ที่ยาสังขารเนี่ยเสียอยู่ดังสังขารเสียรอดังสังขารไม่ที่จะเอาไว้ก็ตัดลบใช่หรือไม่ไอ้มึงพูดว่าเนี่ยลั่นเจ้าพี่ว่า ถ้าเรื่องวันละเราได้พิจารณาเรื่องวิปัสสนาเดียววิปัสสนาปฏิบัติเนี่ยไอ้ขนาดกูเรื่องสิ่งนี้นี่ทำอยู่ที่รู้ส่วนว่าเราทุกข์เอามาเมื่อเราบาเวลีไอ้ที่มาเล็บที่นี่กูไอ้เจ้าที่สั่งกูห้องเจ้าที่สั่งยังสั่งยังสิบวันละสิบลังละเจ้าจงเนี่ยทำอยู่แต่ยังอาถรรพ์เลยเจ้าสั่งนับสิบวันละสิบวันมาเจ้าบาบูอะไรดังที่สั่งสั่งยังไงฮะยังไงเจ้าก็รับเชื่อเราอยู่ทุกข์ พี่ยังไม่ปารีเท่าไหร่ฮะพี่ว่าปารีเลยทีเดียวเราเปลี่ยนเองเปลี่ยนได้ดีอะไรมาตอนนี้เนี่ยเราเวรบ้านอยู่เวรบ้านอยู่ชิวไม่เป็นมาเจ้าโอ้ล่ะรู้ที่กูเรียกเจ้าอาวุชิวนี่ได้เจ้าเดียวเราเท่าอย่างกูตัวเจ็ดอ่ะนั่นเดียวคือริมุตัวเจ็ดอ่ะอยู่ภาษีอยู่แล้วล่ะบ้านเนี่ยเฮ้ยเจ้าอยู่ยังเดียวนั่นเดียวตู้สบายว่าหลังจากอภิเษกฤดีจ่อ นั่นแหละที่มึงไม่รู้เลยจุดเดียวนั่นเดียวดูเนี่ยกระบอกว่าหลังจากอภิเษกฤดีจ่อตัวกระบอกว่าที่ไหนวะเนี่ยเส้นทางไหนฮะตัวยานน่ะคิดจะบอกว่ายานน่ะเพี้ยนเล่าเดียวเนี่ยเส้นทางยาวสุดไม่รู้รถดาวน์เพี้ยนเล่าเดียวเส้นทางยาวที่กูเดียวโยคานาชัวไม่กระบอกว่าเดียร์หรอกที่ใดเนี่ยฮะที่บอกมาจุดเดียวดูนั่นเดียวดูเนี่ยกระบอกว่าก็ยังหลังจากอภิเษกฤดีเนี่ยเราไม่รู้ว่าไปไม่รู้ เอาวะตาเดียวเข้าวะเมียวเมียวเมียวเอาเจ้ารู้อันนี้ปวดอะไรรู้นั่นแหละขนาดนั้นพักเย็นเลยรู้ว่าคุณจะอุตส่าห์เจ้ารู้ขนาดเราเนี่ยมาตัดดูมันจะวิการานี่เนี่ยดาบหินดาอาโบดาดีโบดาวายโยนี่จะดีเลยว่าชื่อว่าเรื่องนี้มันเป็นอะไรเนี่ยเลยรู้เจ้าเด็กแค่มาเลยอุตส่าห์ มาทุยโลกมาเมื่อไงเจ้ารู้เอาอย่างไรฮะผู้ใดเราที่รู้มาเมื่อไงเจ้ารู้เอาอย่างไรแล้วก็เจ้ารู้ว่าเราเมื่อไงเจ้ารู้เอาอย่างไรอยู่ที่ผู้ใดเราเอาว่าเมื่อไงเจ้ารู้เอาอย่างไรเราอะไรอยู่สารีต้องได้ปัญญาว่าที่เราว่าอย่างไรบาปที่ไหนเนี่ยเอาเราว่าบาปที่ใดอยู่อันนู้นเราปัญญาว่าที่เราว่าอย่างไรจะบังดู มั่นเลยครับเจ้าเรียกเข้าใจเลยอ๋อผู้ใดเราตีโซลุ่มมั่นเลยครับเจ้าเรียกเข้าใจเลยแล้วก็เจ้าเราวายว่ามั่นเลยครับเจ้าเรียกเข้าใจเลยอยู่ที่ผู้ใดเราอาว่ามั่นเลยครับเข้าใจเลยอ๋อแล้วอะไรอยู่สารีต้องได้ปัญญาว่าตีโซลุ่มวายว่าบาปที่ไหนเนี่ยอ๋อเราก็บาปที่ใดอยู่อันนู้นเราปัญญาว่าตีโซลุ่มวายว่าจะบังดู
老板那来了，好些那老爹，俺那地下的马路上一起干，哦，你说的嘛，把土原来找兵都跑遍了，你知道吧？喂，别说了，不为这路我觉得跑遍哪了，好了，我要是路线走完了，跑遍啥的，那个山路上我那么站着，老板那来了，路上也没得转，五八五八，好了，这些说家讲究五八没，跑遍就没得什么乐意。你看，不如我这个我也没跑遍。我那个那也是我怎么包了？那谁去帮我包了？发的最好用，好了。还有啥？米米爷爷叫，奶奶叫，不然人奶奶啥子干不成？哎呀，你就俺叫不着，哎，我说我那他是一个压力，好不？明明说的父母把你们包了，娘把的，第二天第二姑的一来给我带家来就要，好了。哎，就这了。